ເມື່ອຍ ບ່າວກ້ອງຈະປຶກສາກັບໃຜແຕ່ລະມື້ ຄິດໜັກແຕ່ສອງມື້ແລ້ວພີ່ນ້ອງ. ຕັ້ງແຕ່ມື້ລາວໂທມາບອກວ່າແມ່ຊິເມືອບ້ານ ພໍ່ຊິເມືອບ້ານ ໄປກໍບໍ່ມີງານ ແລ່ນນັ້ນແລ່ນນີ້ ໄປຫາສະໝັກງານ ບ່າວກ້ອງຂີ້ຕົນລາວ ຈັກຊິເວົ້າຈັ່ງໃດພີ່ນ້ອງເອີຍ. ບໍ່ຄິດວ່າມັນຊິເປັນແບບນີ້ນະ ນ້ອຍໃຈເຈົ້າຂອງ ທີ່ລ້ຽງພໍ່ລ້ຽງແມ່ບໍ່ກຸ້ມພີ່ນ້ອງເອີຍ ອຸກອັ່ງ ເມື່ອຍ ຄິດຫຼາຍ. ສະຫວັດດີຄັບ ພໍ່ແມ່ພີ່ນ້ອງທຸກໆຄົນເດີ ທັງຝັ່ງໄທຝັ່ງລາວ ແລະກໍຜູ້ໃຫຍ່ໃຈດີທຸກໆຄົນ ທີ່ເມດຕາຮັກບ່າວກ້ອງເນາະພີ່ນ້ອງເນາະ. ບ່າວກ້ອງຈັກຊິໄປປຶກສາກັບຜູ້ໃດພີ່ນ້ອງເອີຍ ເລື່ອງຄອບຄົວເຈົ້າຂອງນີ້ແຫຼະ. ພໍ່ກັບແມ່ບ່າວກ້ອງເນາະ ໄປເຮັດງານໄດ້ 2-3 ເດືອນພີ່ນ້ອງເອີຍ ກໍຍ້າຍໄປຍ້າຍມາພີ່ນ້ອງ. ປັດຈຸບັນນີ້ຍ້າຍຈົນຮອດບ້ານແລ້ວ ໂທມາບອກບ່າວກ້ອງເມື່ອຄືນນີ້ວ່າ ແມ່ຮອດບ້ານ ພໍ່ຮອດບ້ານແລ້ວເດີ. ຫຼັງຈາກນັ້ນບອກວ່າ ໂອ້ຍ ແມ່ຢູ່ບໍ່ໄດ້ ພໍ່ຢູ່ບໍ່ໄດ້ ມັນໜັກແຮງເນາະ. ອັນນີ້ກໍບໍ່ໂທດພໍ່ໂທດແມ່ບ່າວກ້ອງດອກພີ່ນ້ອງ ບ່າວກ້ອງກໍເບິດຄຳຊິວ່າຄືກັນແຫຼະ. ກໍຢາກໃຫ້ພໍ່ແມ່ໄດ້ດີ ແຕ່ວ່າບ່າວກ້ອງກໍຄືພີ່ນ້ອງຄົງຈະເຂົ້າໃຈ ບ່າວກ້ອງຢູ່ບ້ານເມຍເນາະ ແມ່ບ່າວກ້ອງ ພໍ່ບ່າວກ້ອງກໍ ເພິ່ນກໍຢາກໄດ້ຢາກດີ ຢາກພໍຢູ່ພໍກິນ ລູກກໍອອກມີຄອບຄົວເບິດແລ້ວ ເຫຼືອນ້ອງຊາຍຄົນດຽວ ອາຍຸ 8-9 ຂວບຫັ້ນພີ່ນ້ອງເອີຍ. ໂທມາຫາບ່າວກ້ອງ ແມ່ຮອດບ້ານແລ້ວເດີ ເພິ່ນວ່າ ນ້ອງໄປຮັບເອົາພີ່ນ້ອງເອີຍ ນ້ອງບ່າວກ້ອງໄປຮັບເອົາ ມາຮອດເຮືອນເຫຼືອເງິນ 1,500 1,600 ພີ່ນ້ອງເອີຍ. ໂອ້ຍ ຈັກບ່າວກ້ອງຊິເຮັດແນວໃດ ບອກວ່າເຂົ້າແມ່ກໍບໍ່ພໍກິນ ບໍ່ມີກິນ ເພິ່ນວ່າ. ບ່າວກ້ອງມາເບິ່ງເຂົ້າເຈົ້າຂອງຢູ່ໃນເລົ້າພໍ່ເຖົ້າແມ່ເຖົ້ານີ້ ເຫຼືອຫົກເປົາ ຫົກກະສອບພີ່ນ້ອງເອີຍ. ຈັກບ່າວກ້ອງຊິເຮັດແນວໃດ ຈັກຊິປຶກສາກັບໃຜ ປຶກສາກັບເມຍ ຈັກເຂົາຊິຊ່ວຍແນວໃດ. ກໍຄືເຮົາເຫັນການເປັນຢູ່ ຄືເຮົາເຫັນແຕ່ລະມື້ແຕ່ລະວັນ ເຮົາກໍຢູ່ແບບນີ້ ຊິປຶກສາພໍ່ເຖົ້າແມ່ເຖົ້າ ກໍເປັນເລື່ອງໃນຄອບຄົວເຮົາຄືກັນ. ກໍເຮົາຮູ້ຢູ່ວ່າການເປັນຢູ່ແນວໃດ ເຮົາຮູ້ເບິດໃນຄອບຄົວນີ້ເນາະພີ່ນ້ອງເນາະ. ທີແລກວ່າກ້ອງວ່າ ບ່າວກ້ອງສະບາຍໃຈແຫຼະ ບໍ່ໄດ້ຄິດໜັກແຫຼະ. ເມື່ອຄືນນີ້ນອນບໍ່ຫຼັບພີ່ນ້ອງ ມືກາຍໜ້າຜາກ ຄິດນຳພໍ່ນຳແມ່ ເພາະວ່າບ່າວກ້ອງບໍ່ເຄີຍປ່ອຍໃຫ້ເພິ່ນລຳບາກໄດ້ປານນີ້ຈັກເທື່ອ ຕັ້ງແຕ່ບ່າວກ້ອງອອກມາຈາກໃນຄອບຄົວ ເພາະວ່າກ້ອງກໍບໍ່ໄດ້ຫາຫຍັງເລີຍ ຊິສົ່ງໃຫ້ເພິ່ນຢູ່ເພິ່ນກິນຄືເກົ່າກໍບໍ່ໄດ້ພີ່ນ້ອງເອີຍ. ບ່າວກ້ອງອອກມາສ້າງຄອບຄົວເປັນຂອງຕົວເອງແລ້ວ. ຄຶດພີ່ນ້ອງເອີຍ ນອນຄຶດ ເມື່ອຍ ເທື່ອກໍເບິດກຳລັງໃຈ ທໍ້ ວ່າຊິຍ່າງກ້າວໄປໄດ້ໄກເຕີບເລີຍ ຍັງກັບມາໝ່ອງເກົ່າ. ຄັນຊິປະຊິຖິ້ມກໍບໍ່ໄດ້ ພໍ່ແມ່ບ່າວກ້ອງ ບ່າວກ້ອງບໍ່ເຄີຍຖິ້ມເຄີຍປະ ເຖິງວ່າບໍ່ມີກໍຫາຂອດໃຫ້ ຫາແລ່ນໃຫ້ ຫາຢູ່ກູ້ຢືມໃຫ້ ແຕ່ວ່າບໍ່ມີອີ່ຫຼີ. ບໍ່ຢາກໃຫ້ພໍ່ແມ່ລຳບາກ ບໍ່ຢາກໃຫ້ເພິ່ນທຸກສ່ຳເຖົ້າ ເພາະວ່າພໍ່ບ່າວກ້ອງກໍເກືອບ 60 ປີແລ້ວຊຸມື້ນີ້ ແມ່ບ່າວກ້ອງກໍເກືອບ 50 ແລ້ວ. ເພິ່ນຍັງພາກັນໄປຫາເຮັດງານ ຍ້ອນວ່າຢູ່ບ້ານມັນບໍ່ມີຫຍັງຫາພີ່ນ້ອງເອີຍ. ມັນບໍ່ມີຫຍັງຫາ ບໍ່ມີຫຍັງຫາເລີຍແຫຼະ ລາວຈັ່ງໄປ ຢາກໄປຫາເຮັດງານ ລາວກໍຍ່າງໄປຫາຜູ້ນັ້ນຜູ້ນີ້ຫັ້ນແຫຼະ. ໄປຫາຍາດຕິພີ່ນ້ອງລາວທີ່ຢູ່ໄທ ທີ່ໄປເຮັດງານຢູ່ໄທ ອີ່ພໍ່ກໍໄດ້ ແຕ່ລາວກໍບໍ່ໄຫວ ຮ່າງກາຍລາວພີ່ນ້ອງເອີຍ. ບ່າວກ້ອງກໍຈັກຊິເຮັດແນວໃດ ຍັງວ່າຈະຕັດສິນໃຈແລ້ວເຂົ້າແລ້ວນາ ຊິໄປຫາເຮັດງານໄທ ພໍໄດ້ສົ່ງໃຫ້ເພິ່ນຢູ່ເພິ່ນກິນ ແລ້ວເຂົ້າກໍຊິສົ່ງເມືອໃຫ້ເພິ່ນກິນນຳພີ່ນ້ອງເອີຍ. ຈັກຊິໄດ້ຈັກກະສອບ ເພາະວ່າຄືພີ່ນ້ອງເຫັນນີ້ ຝົນກໍຕົກຄັກຕົກແນ່ ໄປໃສກໍບໍ່ໄດ້ ເງິນຄຳກໍບໍ່ໄດ້ຫາພີ່ນ້ອງເອີຍ. ວ່າຊິຝາກເມືອໃຫ້ພໍ່ແມ່ໃຊ້ ກໍຈັກຊິເອົາໃສ ຄັນຝາກເມືອໃຫ້ລາວໃຊ້ຈັກ ຊີຊາ 500 ກໍບໍ່ພໍກຸ້ມເນາະພີ່ນ້ອງ. ເມື່ອຍ ບ່າວກ້ອງຈະປຶກສາກັບໃຜແຕ່ລະມື້ ຄິດໜັກແຕ່ສອງມື້ແລ້ວພີ່ນ້ອງ. ຕັ້ງແຕ່ມື້ລາວໂທມາບອກວ່າແມ່ຊິເມືອບ້ານ ພໍ່ຊິເມືອບ້ານ ໄປກໍບໍ່ມີງານ ແລ່ນນັ້ນແລ່ນນີ້ ໄປຫາສະໝັກງານ ບ່າວກ້ອງຂີ້ຕົນລາວ ຈັກຈະເວົ້າຈັ່ງໃດພີ່ນ້ອງເອີຍ. ບໍ່ຄິດວ່າມັນຊິເປັນແບບນີ້ນະ ນ້ອຍໃຈເຈົ້າຂອງ ທີ່ລ້ຽງພໍ່ລ້ຽງແມ່ບໍ່ກຸ້ມພີ່ນ້ອງເອີຍ ອຸກອັ່ງ ເມື່ອຍ ຄິດຫຼາຍ. ຄິດຫຼາຍເວົ້າຫຍັງບໍ່ໄດ້ພີ່ນ້ອງ ເຮັດຫຍັງບໍ່ໄດ້ ມັນເລີຍອັ້ນຢູ່ໃນໃຈ ຄືໃຈຊິຂາດນີ້ແຫຼະ. ແຕ່ວ່າເຮັດຄລິບເຮັດຫຍັງ ຫຼືວ່າມັນຊິສ້າງລາຍໄດ້ໄດ້ ມັນກໍເຮັດບໍ່ໄດ້ພີ່ນ້ອງເອີຍ ມັນ ຫຼາຍໆຢ່າງມັນບໍ່ເອື້ອອຳນວຍໃຫ້ບ່າວກ້ອງເລີຍເນາະ ມັນເລີຍເຮັດໃຫ້ທໍ້ ຢາກຖອຍແລ້ວຊຸມື້ນີ້ ເດີນໜ້າຕໍ່ກໍຍາກແລ້ວພີ່ນ້ອງ. ບາງທີຢາກສູ້ຕໍ່ ຢາກໄປຕໍ່ ແຕ່ຄິດວ່າໄປແລ້ວມັນ ໄປມັນພໍໄດ້ພໍສ່ຳນີ້ ບໍ່ໄດ້ຍອມເດ້ພີ່ນ້ອງ ບ່າວກ້ອງບໍ່ຍອມດອກ ແຕ່ວ່າມັນຫາເມື່ອຍ ມັນເຮັດຫຍັງບໍ່ໄດ້ ມັນເມື່ອຍ ເບິ່ງພໍ່ແມ່ກໍບໍ່ກຸ້ມ ແຕ່ລະມື້ບໍ່ຮູ້ວ່າເພິ່ນຊິຢູ່ກິນແນວໃດ. ຖ້າວ່າໄດ້ຢູ່ນຳເພິ່ນກໍຍັງພໍແນມເຫັນວ່າມື້ນີ້ເພິ່ນກິນຫຍັງ ພໍໄດ້ຊອກໄດ້ຫາໃຫ້ເພິ່ນກິນແດ່. ອັນນີ້ເພິ່ນກໍເຖົ້າ ເຈົ້າຂອງກໍບໍ່ໄດ້ໄປຢູ່ດູແລເພິ່ນ ແຖມກໍຢູ່ໄກອີກ ແຖມໄປປ່ອຍໃຫ້ເພິ່ນລຳບາກ ໄປຫາຊອກຫາເງິນ ໄປຫາກໍບໍ່ໄດ້ ເຂົ້າກໍບໍ່ມີກິນ. ຈັກຊິເຮັດແນວໃດພີ່ນ້ອງເອີຍ ຊ່ອຍຄິດຊ່ອຍບ່າວກ້ອງແດ່ ຄົນທີ່ເຄີຍຜ່ານໃນຈຸດໆນີ້ມາ. ບ່າວກ້ອງລະມືດແປດດ້ານແລ້ວຊຸມື້ ວ່າໂຕເຈົ້າຂອງກໍຊິບໍ່ໄຫວແລ້ວຊຸມື້. ເພາະວ່າຝົນກໍຕົກ 7-8 ມື້ບໍ່ໄດ້ໄປທາງໃດ ວ່າຢາກເລັ່ງໃຫ້ແລ້ວຕັດຫຍ້າຢູ່ໃນສວນຢູ່ໄຮ່ ກໍບໍ່ໄດ້ໄປພີ່ນ້ອງເອີຍ ຊິພໍທິດ ທາງອອກໝູ່ບ້ານກໍບໍ່ໄດ້ອອກ ອອກບໍ່ໄດ້ ມັນຊິຂາດອີກເລີຍ. ວ່າຢາກຖ່າຍວິຖີຊີວິດໃຫ້ພໍ່ໆແມ່ໆ ຜູ້ຫຼັກຜູ້ໃຫຍ່ທີ່ເພິ່ນເມດຕາ ບ່າວກ້ອງກໍບໍ່ໄດ້ຖ່າຍໃຫ້ເພິ່ນເບິ່ງ ຍ້ອນວ່າບ່າວກ້ອງເມື່ອຍແບບນີ້ແຫຼະພີ່ນ້ອງ ບ່າວກ້ອງຄິດອອກບໍ່ເຂົ້າ ຕັນຈູລູ ນອນກາຍນ້ຳຜາຢູ່ ກຳລັງວ່າຄິດວ່າຄອບຄົວເຈົ້າຂອງ ລູກເມຍ ວ່າຊິຫາເງິນລ້ຽງລູກເມຍແນວໃດ. ບັດຕອນນີ້ກໍມີເລື່ອງໃຫ້ຄິດ ເລື່ອງນຳພໍ່ແມ່. ທີແລກບ່າວກ້ອງກໍຄິດວ່າພໍ່ແມ່ໄດ້ວຽກໄດ້ງານດີແລ້ວ ພໍ່ແມ່ຄົງຈະພໍໄດ້ໃຊ້ໄດ້ສອຍ ຄົງຈະບໍ່ໄດ້ຄິດນຳລາວແລ້ວແຫຼະວ່າ. ບັດໄດ້ຍິນວ່າພໍ່ກັບແມ່ຍ້າຍງານດຸຂະໜາດ ບ່າວກ້ອງກໍບໍ່ໄດ້ໂທຫາເພິ່ນຕະຫຼອດນະພີ່ນ້ອງ. ມີແຕ່ວ່າຍາມວ່າງ ມີສັນຍານໃນໝູ່ບ້ານ ຈັ່ງໂທອອກໄປຫາເພິ່ນ. ເພິ່ນໄປເຮັດງານ ບໍ່ແມ່ນຍ້າຍງານສີ່ຫ້າເທື່ອແລ້ວພີ່ນ້ອງເອີຍ. ຢູ່ບໍ່ໄດ້ ເພາະວ່າກ້ອງເຮັດສູ້ບໍ່ໄຫວ ເພາະວ່າລາວເຖົ້າແຮງ ເຮັດໄປສ່ຳໜຶ່ງກໍເມື່ອຍ ຈັກຊິເຮັດແນວໃດພີ່ນ້ອງ ຊິຕົນລາວຫັ້ນແຫຼະ. ກໍຮູ້ວ່າລາວຢາກໄດ້ພີ່ນ້ອງ ແຕ່ກໍຈັກຊິເຮັດຈັ່ງໃດ. ເພິ່ນຢາກໄດ້ມໍໄຊຄັນໜຶ່ງ ເພິ່ນວ່າໄປເຮັດງານ ບໍ່ໄດ້ຂີ່ ເພິ່ນວ່າ. ມໍໄຊກໍ ພໍໄດ້ຂີ່ໄດ້ໃຊ້ ເພິ່ນວ່າ. ເພິ່ນບໍ່ມີມໍໄຊຂີ່ ພີ່ນ້ອງເອີຍ ເພາະວ່າມໍໄຊຄັນດຽວ ບ່າວກ້ອງກໍເອົາຂຶ້ນມາໃຊ້ຢູ່ພີ້ ພີ່ນ້ອງ ໃຊ້ຢູ່ບ້ານເມຍບ່າວກ້ອງພີ້. ຈັກຊິເຮັດແນວໃດ ຈັກຊິໄປຕໍ່ແນວໃດ ບ່າວກ້ອງຄິດບໍ່ອອກບໍ່ເຂົ້າເລີຍ ພີ່ນ້ອງເອີຍ. ນອນຈົນຮອດຕີ 2 ຕີ 3 ນອນບໍ່ຫຼັບນະ ມືກ່າຍນຳຜ້າຢູ່ຫັ້ນ ຄິດຢູ່ເຮັດແນວໃດຈັ່ງຊິອອກ. ຄັນຊິຂໍຄວາມຊ່ວຍເຫຼືອຈາກຜູ້ຫຼັກຜູ້ໃຫຍ່ ເພິ່ນຊິບໍ່ວ່າບໍ່? ບ່າວກ້ອງຄິດມາຕະຫຼອດ ມືແປດດ້ານເລີຍ ຄິດບໍ່ອອກບໍ່ເຂົ້າເລີຍ ຈັກຊິໄປຕໍ່ແນວໃດ. ຄິດມາແລ້ວ ໂອ້ ຄືຫົວໃຈຊິແຕກນີ້ ພີ່ນ້ອງ ເພາະວ່າຄິດມາແລ້ວມັນເຮັດຫຍັງບໍ່ໄດ້. ເພາະວ່າເຮັດຄລິບໃນເພຈໃນຢູທູບກໍຄືຊຸມື້ນີ້ແຫຼະ ພີ່ນ້ອງ ຍອດມັນບໍ່ຄ່ອຍຂຶ້ນ ລາຍໄດ້ມັນບໍ່ຄ່ອຍມີ ບ່າວກ້ອງກໍເຮັດໄປ. ດີວ່າຫັ້ນຍັງວ່າມີພໍ່ແມ່ພີ່ນ້ອງເພິ່ນຊ່ອຍເຫຼືອເຂົ້າມາ ໄດ້ຢູ່ໄດ້ກິນມາ ບ່າວກ້ອງກໍສ້ອມລົດສ້ອມເຮືອ ຊື້ແນວຢູ່ແນວກິນໃຫ້ຄອບຄົວແຕ່ລະມື້ແຕ່ລະມື້ນີ້ ພີ່ນ້ອງເອີຍ. ມັນບໍ່ໄດ້ໄປໃສຄືແບບນີ້ກໍຍາກເລີຍ ຫາຢູ່ຫາກິນກໍຈັກຊິຫາຫຍັງ ປູປານານ້ຳກໍພໍປານນັ້ນແຫຼະ ພີ່ນ້ອງເອີຍ. ມັນຊິກິນຢ່າງດຽວກໍບໍ່ໄດ້ ພີ່ນ້ອງ ຕ້ອງຊື້ຜົງຊູລົດ ແປ້ງນົວ ຊື້ຂອງໃຊ້ຂອງສອຍໃນເຮືອນໃນຊານນີ້ແຫຼະ. ເຮັດຈັ່ງໃດ ພີ່ນ້ອງເອີຍ ບ່າວກ້ອງຂໍຄຳແນະນຳ ຂໍຄວາມຊີ້ແນະຈາກຜູ້ຫຼັກຜູ້ໃຫຍ່ສູ່ຜູ້ສູ່ຄົນແດ່ເດີຄັບເອີຍ. ບ່າວກ້ອງຄິດບໍ່ອອກບໍ່ເຂົ້າເລີຍ ຕັນຈູລູເລີຍ ພີ່ນ້ອງເອີຍ. ບໍ່ຮູ້ຊິຊ່ອຍພໍ່ຊ່ອຍແມ່ແນວໃດ. ເອົາ ພີ່ນ້ອງ ຂໍອະນຸຍາດລົງຄລິບພຽງເທົ່ານີ້ເດີ ພີ່ນ້ອງເອີຍ. ຂໍຜູ້ຫຼັກຜູ້ໃຫຍ່ສູ່ຜູ້ສູ່ຄົນເມດຕາບ່າວກ້ອງແດ່ເດີ ພີ່ນ້ອງ. ຂອບຄຸນຄັບ ສະຫວັດດີຄັບ.